对，再找人。对，落去。今天牙子，上面人牙子好不来。给多少？这都八步地煞，苏呀煞，谁会苏？这都出卡嘛？妈妈你说卡比喏，都都出的多卡拉多，出盐油加盐皮多卡嘛，爸爸自己做的喏，喏，盐皮先给你压出来，的多出盐油，的多卡拉多出盐油加盐皮多卡嘛。
ယောသာသနာတော်နံကြီးမြတ်ဦးဒီမှာသာသနာ့ဘုရားရှင်ကြီးမှာဘာလဲဒါကြဦးဒီမင်းဟုတ်ကူလားအေးနောက်ပြီဆိုတော့ရွာမှာလည်းပဲကို့မှာကို့ရဲ့နော်အဲကို့ရွာမှာရှိတဲ့ဒကာဒကာမတွေဟောပြောပြတာနေတဲ့ပုဂ္ဂိုလ်များလည်းပဲသာသနာတော်နံကြီးကြီးတွေကိုသူလည်းစောင့်လို့စောင့်နေတာပဲလေမှန်ပါဗျာသူလည်းသူ့နိုင်ငံနိုင်ရတောင်ထားနေတာပဲလေမှန်ပါဗျာအေးအဲ့ဒါအလုံးလုံးနေတာဒီပေါ့နော်ကို့သာသနာသာသနာအရေးတို့အရေးပဲသာသနာတာဝန်ဘုရားဝန်စိတ်နဲ့ပေါ့နော်ဒီစာချတာတော့ဗราဏပေါ့နော်ငွေကြံတဲ့တို့မာကြီးတဲ့တို့ဘုန်းကြီးများလည်းသူနိုင်ရနိုင်ရထမ်းထမ်းဆောင်မနေကြဘူးလားမှန်ပါဗျာဥသာမာဂလိလိတွေရင်ချင်းမှုတင်တယ်ဟုတ်လားအပိဓမ္မာတွေတင်လို့စသည်မို့လားအဲ့ဒါမြန်မာသားတွေရင်ချင်းမှုတွေစသည်တင်အံပြီးတော့ရွာမာကြီးတဲ့ဂါမတွေကိုပရိဒေတင်ပြေးတယ်ဟုတ်လားဓမ္မဆက်ဂျာတွေစသည်တင်မပေးကြဘူးလားမှန်ပါဗျာဒါလည်းပဲဘာလို့နေရတော့အောက်ခြေရစသူတို့ကအောက်ခြေသာသနာပြုတာပေါ့နော်ဒီစာကြဘုန်းကြီးတွေရတော့ပါတော့အထက်ရောက်အောင်ပြုရတာမို့လားဒီအဲ့လိုပြောတာသူတို့ကလည်းရေးမပါဘူးလားလို့လည်းပါတယ်နော်ဒီနော်သဘောပေါက်ပါလားဒီဒါကြောင့်နော်လူစင်းတို့လည်းပဲလာတင်ပြီးရင်အငိမ့်မနေကြနဲ့အိတ်မနေကြနဲ့စတော့ပြီးတော့အိတ်မနေကြဟုတ်လားဒီကိုယ့်ရဲ့ရောက်ရာဒေတာမှာဘာလို့ကြာမှာတို့နိုင်ရတောင်ထမ်းပဲအလကားမနေနဲ့ရလားဟေးနော်ကိုရွာကိုဒေတာကိုရင်ကြည့်အောင်နော်နည်းနည်းချင်းပေါ့နော်သင်ရမှာမို့လားသင်တာပြီမသင်လို့တော့မရဘူးသင်လို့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 ကတ္တမီရကန္တာရာကတ္တမီရကန္တာရာကတ္တမီရကန္တာရာတိုင်းတို့သည်ကတ္တမီရကန္တာရာတိုင်းတို့သည်ရာဝုဇဒနာရာဝုဇဒနာယနေ့ကာလတိုင်အောင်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 ဆိုတာအခုပြောတာမဟုတ်ရနဲ့အမေကြီးတဲ့ဟုတ်ကလားယူဘယ်ကာလတုန်းတတိယတန်ခန္ဓာတိုင်နော်မေကြီးတဲ့ဒီဟိုနဲ့မေကြီးဟိုဘယ်တန်းဘယ်ကာလတုန်းတတိယတန်ခန္ဓာယနာပေါ့နော်ဒါတတိယတန်ခန္ဓာတတိယဒီစာအုပ်ကဘယ်ဒီပါတတိယသင်္ကိရိပဲပါတာလေတတိယသံဃာနာတင်တဲ့အထိပေါ့နော်အဲရာဝဇတနာတော့ကအဲ့ဒီထကရာရေးတော့ကပြောတာပေါ့နော်ထကရာရေးတော့ကအဲ့ဒါပြင်မှာပေါ့အမားတော့ဘယ်လောက်ထိသာသနာတော့ပြောတော့ဘယ်လောက်ထိရောက်တယ်ထင်ပါရဲ့နော်သာသနာတော့ထောင်ကျော်ထိနော်ကွဲသွားတာဘယ်လောက်လောက်ရှိပါနှစ်ပေါင်းနော်တထောင်လောက်ရှိတော့ပြီထင်တယ်နော်ဒီကေထာဘာသမိုင်းနေကိုလည်းမိကုန်ပါနော်ရာဝုဇတနာဆိုတာဒီနော်ထက္ကရာရေးတဲ့ခေတ်ကြီးပေါ်လာရေးမှန်ပါဗျာထက္ကရာဆရာလည်းပဲသာသနာတော်နဲ့ဘယ်လောက်တော့900 800လောက်ပေါ်တာပေါ့နော်အဲအဲ့ဒီကြီးရောရှိဥမှာပေါ့ဒါတွေကတော့ကဲလို့သွားကာသာဝပိဇောတာကာသာဝပိဇောတာဟုတ်ပြီယဟန်တို့ဒီဝတ်အပ်ယဟန်တို့ဒီဝတ်အပ်ကိုယောအကုံသောယောအကုံသောရန်တို့သည်ဝအကုံယောအကုံသောရန်တို့သည်ဝအကုံယောအကုံသောသင်္ကန်းတို့ဖြင့်သင်္ကန်းတို့ဖြင့်တောပဂုံတိတာလျင်တောပဂုံတိတာလျင်ဟိုဣတိဝါဒပရိဝါဣတိဝါဒပရိဝါဒဣဝါကဣဝါနော်မှန်ပါရဲ့ဆိုလိုက်เออกาตาวะปิโสดาเอวากาตาวะปิโสดาเอวาเนี่ยไล่ออกมาญาณายสู้ยันโตติวุอะโกยันโตติวุอะโกโยอะโกโตยันโตโกโตนิพันโตภิญนิพันโตภิญตัปปะกุงติตาลิยตัปปะกุงติตาลิยเกหุบีลุตันกาตาวะငါမှာပဲမလားရေမှန်ပါငင်းငါမှာပဲငင်းငါပိဇောတာကတောင်းကတောင်းပတောင်းပဘာတို့ပြင်တောင်းပငင်းငါတို့ပြင်တောင်းပငယ်လူစံဝုဇာဘုတ်ကြီးကတ္တမီရခန္ဓာကတ္တမီရခန္ဓာရာလေကတ္တမီရခန္ဓာရာကတ္တမီကတ္တမီရခန္ဓာရာအတိုင်းတို့သည်ကာသာဝပိဇောတာသင်္ကန်းတို့ဖြင့်တောပဂုံသည်လို့ပြောတာလေမှန်ပါဗျာဝန်ဒီဖြစ်ကုန်ပြီလေဟလားစသည်ဥမ္မာနော်ထဲ့မယ်ဆိုတော့ဟေတုံမောအတိတ်ဟလားအတိတ်ဆိုတော့ဟေတုံဖြစ်ကုန်ပြီ
ဘောပေါက်လိုက်ပါဘုရားအဲ့လိုဆိုတော့ကဲကတမိရကန္တာရကပဂတိကတာကတော့ဝပိသောတာကဝိဝတိကတာဟေတုထဲ့ကြမှာနော်ဟေတုဖြစ်ကုန်ပြီဒါကြောင့်ဝိကတိကတာဝိဝတိကတာဝိသောကြကကတာပဂတိရာယိအမံဧဝကံဟောပြီဝဇာဘုလေကြီးပုံလေကန္တာရပုံနေကြလားယေပုံပါဗျာအဲဟောတယ်ပုံနေကြည့်ရပြီအဲ့တော့ကာကာသာဝရှစ်ပုတ်လင်ကြီးသဘောလေဟုတ်ကလားမှန်ပါယူဇံကာသာဝဟုတ်ဇံဟမ်ကာသာဝနိစ္စစီဝရဟလာယေမှန်ပါအရဟတဇောဇကာသာယာကာသာဝနိစ္စစီဝရံမေထွက်လာတာအရဟတဇောဇကာသာယာကာသာဝနိစ္စစီဝရံဆိုတော့နော်စီဝရတာနော်ကာသာယကာသာဝအတူတူပဲဟုတ်လားဟေးအေးဒါနမို့လေဆိုကာသာဝေပိသောတာကာသာဝပိသောတာကသမိရခန္ဓာနာအေးသူ့ကောင်းတာရလားဟေးတဲ့ဆိုကာသာဝေဟိကာသာဝေပိသောတာကလာရေဆိုဣတိဝါဒပတိဝါဒဧဝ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 အစဉ်အပြင်လိလီကုန်သောအစဉ်အပြင်လိလီကုန်သောအစဉ်အပြင်လိလီကုန်သောအစဉ်အပြင်ယဟန်တို့ဤကိုတို့မှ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 ဖြစ်ကုန်သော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 လေတို့ဖြင့်လေတို့ဖြင့်ရှေးစုလာကုန်သောရှေးစုလာကုန်သောလေတို့ရှိကုန်သည်သာလျှင်လေတို့ရှိကုန်သည်သာလျှင်အစဉ်အပြင်ကုန်သောယန္တုဤကိုယ်တို့မှဖြစ်ကုန်သောယန္တုဤကိုယ်တို့မှဖြစ်ကုန်သောလေတို့ဖြင့်လေတို့ဖြင့်ရှေးစုလာကုန်သောလေတို့ရှိကုန်သည်ရှေးစုလာကုန်သောလေတို့ရှိကုန်သည်ရှေးကုန်သည်သာလျှင်ရှေးကုန်သည်သာလျှင်ဒါလာရေအထဲလာဟေတို့ဖြစ်ကုန်ပြီအေသာဖြစ်ကုန်ပြီအဲဘုခွဲကြီးမယ်ဘုခွဲကြီးတန်ဣတိဝါဒဘောကလေးဝါဒဘောနော်ဒီဘုကဆိုကြည့်ဣတိဝါဒဘောရလားဟဲ့မှန်ပါဗျာနော်ပတိဝါဒဘောကဲဣတိဝါဒအရင်ခွဲဣတိဘောဝါဒဘောဟေးဣတိဘောဝါဒဘောဟုတ်ပြီဗျာကဲဣတိယဘာတို့တာတော့ဟဲ့ဉာဏ်တော်ရေဟမ်ဣတိယဣတိယရမ်းမှာပဲဗျာရလာရင်မှန်ပါဗျာနော်ဝါဒကလေပဲနော်ဉာဏ်တို့ဣလေပါပဲဟိုအလဲကောင်းအကြည့်ဓာတ်နော်ဉာဏ်တို့ဤကိုတို့မှဖြစ်ကုန်တော့အဲ့ဒီလေကဘယ်လိုလေတော့ဖြစ်ကုန်တော်လေဖြစ်တော့ဘယ်ဘယ်ကနေဖြစ်တာတော့ကိုတို့မှာဖြစ်တာဘသူတွေကကိုတို့ရန်တို့ဤကိုအမှန်လို့ပါမှာနော်ဒီအမှန်ဒါပါပဲအဲ့တော့အလဲကောင်းမှာကိုတို့မှာဖြစ်ဆိုတာကြည်ရတာမဟုတ်ရဟလားဘေဒနာမှာဒိဋ္ဌာကြနော်ရန်တို့ဤလေပါကဲဝါဒပါလိမ့်တော့ဟေ့ဝါဒကောင်းလေဘာလို့ဟာသဘာဝါဒဟမ်ဟမ်အဲမိရလို့ပါဟမ်ဝါဒဟမ်ဟိုတန်းရတယ်ဘုဝါဒဝါတော်နိလသမီရဏပြလာရေဝါတော်နိလသမီရဏဝါတော်ပုံလေပြလာရေပါလိမ့်တော်ဟိပုံလေပုံလေပါရပြီနော်ကဲယသေးတို့ယသေးယဟန်တို့ဣလေပါပဲကြားလိုက်ရေမှန်ပါဆိုတော့အခြေတည်းမဆိုနဲ့တော့ဆိုဣတိနံဝါဒ
ပါလိချင်းနေရတယ်ရောအေးအေးနော်ကိုတို့မှဖြစ်ကုန်မှတ်ခဲ့တော့နော်မူစရောလဲအဲ့လောက်ပဲဆိုတဲ့အခြေအနေမထက်တော့နော်ဟုတ်ပြီကဲနောက်ဘယ်တော့ခေါ်ဟိပတိဝါဒအေးပတိဝါဒဘုရားဟိပတိဝါဒဘုရားကဲလို့ပတိဝါဒဥစ္စာကွယ်ပတိဝါဒဘုရားပတိဘုံနဲ့ဝါဒဘုရားပတိရပါတော့ဟိကျေစုเนี่ยล่ะเองเนาะบีเชชูวาดะก็เลเชชูเลยเป็นจ้ะล่ะเองครับเชชูเลยเนาะอาจารย์มาสรุปว่าเลเบลุเลโดลาได้เลเว้ยหรอล่ะเองครับๆเลบลุลาดาโดสรุปเผาะเมียนลาล่ะสรุปไม่รู้เชชูลาดาน้องกะนี่ลาดาไม่รู้จ้ะล่ะใช่ล่ะเชชูลากงโดเลเว้ยใช่มั้ยล่ะเองครับปฏิยาเชชูวาดะก็เลเนาะอเลกองอากตะจีบ่เนาะ เชชูลาโดเลยักกะลาอีจารย์มาเชชูลาโดเลโดชีชีดาบาโดเฮ้ลัตตมีรากาเอ้กุณาละชีกงดีเฮโดเชกงดีอากะดาโดวิกะลีกาตาโววิกะลีกาตาวิโสจาลากันตาภะกะติยาอิธรรมเอวะกันใช่มั้ยล่ะเฮ้ครับดาจองไอ้ปฏิวาดะก็แล้วเว้ย เชชูลากงโดเลเลยะแลเชชูลากงยักกะละเฮเมียบาวเนี่ยสิเดกัตตมีราธานาตะโบปะบะละเฮดาจองไอ้ไตนี่บาตัดติสิโดเฮเลเลลายาธานาลายาลาดัตตะมุบาตัดติสิโดเฮลายาธานะอธิกรณะอะละเฮแล้วบาบุบิโดมั้ยกัตตมีโหเกสุปะติ ปฏิอภิมุขังอากตวาดาเออเออบดีโกอภิมุขะเนี่ยพูดมั้ยจ้ะล่ะเฮ้ครับชื่อชื่อตัวดาเปี่ยวเตตนาหมดเนาะน่ะพูดอภิมุขังอากตวาดาหรือมั้ยเนาะครับแกรู้ล่ะเอเตตุเอเตตุที่ปฏิวาดากัตตมีรากันดารากอก อภิมุขังอากตวาดาอิเตตุติปฏิวาดาอิทธาติเลยะเนาะมามาครับอิทธาติเอเตตุเอกัตตมีรากันดาราไตโลอนาอภิมุขังเชชุอากตลากุโนวาดาเลโลติตันติสิโกหิอิทธะตมะโทตุเชชุลากุโนเลโลสิยาอิเสจองใช่มั้ยล่ะเฮ้ครับปฏิวาดาปฏิวาดะโตมิบากอกัตตมีรากันดารา มากะล่ะเฮ้มามาอ่าปี้ไปล่ะเฮ้มามาโซไลอภิมุขังอากตวาดาอภิมุขังอากตวาดาเอติตุมิตะติวาดากัตตมีรากันดาราใช่มั้ยล่ะเฮ้ไอ้จารย์มาอีตินะอีติวาดะเนี่ยปฏิวาดะถัดไปมาหมดล่ะครับเนาะเชชุลากงโดเลโลสิดาบาโดภิ เชชูลากงโดเลโลชิดาอะดงตรงมายันโดอิโกโรมาဖြစ်กงโดเลโลภิเชชูลากงโดเลชิสรุปบาตมัตถะด้วยตัตติยาตัตติยาถัดด้วยโซอีติวาติหิสรุปเอวาเนอิปริวาณาอิปริวาณาปริวาณาตัตตมีระธานาราพอจักล่ะเฮ้ โซล่ะอิติวาเตหิอิติวาเตหิปริวาณาอิติวาณาปริวาณากัตตมีระธานาราพอจักล่ะเฮ้เอลุပြောပါတယ်ပြီးပါရင်เนาะပြီးအောင်ဂါထာထုတ်လိုက်ရင်โซล่ะอิสัมมยาตระตระโทกานาตระตระโทกานาโคญินตระตัตตะเมตระตระตะเม ดาวดัตตมิโพเนตัวจองดรากาตะปุรุติยะยะไรตะมาดาเมสิยะตัตตมิเอโกนะมาตะปุรุติยะเดเกไอตะโหทัดสวยตะมะเยตะมะเยตะราตัตตมิตะมะเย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 ต
Gandhara Dain Thu Siya Pito Khanna Gandhara Gandhara Dain Thu Siya Pito Khanna Gandhara Maya Thu Khanna Ida Pito No So Mizandigo Mizandigo Mizandiga Mishido Mizandiga Mishido Iti Yahandi Iti Yahandi Gandhara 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 Daindo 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 Gandhara Gandhara Ome Dokthan Dokthan Dodha Dipyasi Ado Dodha Dipyasi Ado Dokthan Dodha Dipyasi Ado Rawala Nishido Nagamengo Naga Rawala Nishido Nagamengo Naga Rawala Nishido Nagamengo Naga เจซีบ่เนาะแกเนาะเจซีอ่ะลุบ่าเจซีอ่ะโหบีนากันแกดันเนี่ยเปลี่ยนอยู่ไล่တော့เจซีเจซีโหซาบูกานากันนกายีบาตัดดิสิรอเฮเจซีอ่ะนากันนาดิสิเจซีอ่ะเดเจซีกันเดกามอัตตดิสิเดเราจะดาบิสิเป็นเดกานะมาตะโซโรตะนีโรโพ โอ้ไล่ที่วาดีกันมาไกลหน่อยที่วาดีกันอ๋อดารกันอยู่ตัวไม่รู้เนาะจะไล่มาทุตายะมุไล่มามาเอ้โบบะรูเบนซะเนี่ยยะโหตะเอ้ชื่ออ่ะตาลิตัวชื่ออ่ะดารุตาลิตัวปู่อยู่ตะพี่แล้วถุตะดิขึ้นมาตัวล่ะมามาดิติจันเนาะถุตะดิโซโรตะดิติรองโรนากันดันฮะดันโรดันโหล่ะลุงมามาโกปะโซ ดอกตะดีดอกทองนาโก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 ดอกตะดีดอก
Who are you?
ဥပါရီပါကြီးပါမွေကြီးတယ်ဘယ်တော့နဲ့တက်တာဒီနောက်မနေဒီနေ့မပြောလိုက်ဘူးလားနေခင်ဗားတယ်တော့ကရိယာကအပါတော့အတွင်းမြူကအတွင်းမြူကပန်းချာလာလာပြီအပြီးဝီမတ်တိမတ်တိဘဝဒီမတ်တိပြီးဝီဟောလားလို့လဲဟုတ်လားဟုတ်တယ်ဒါအရီရလည်းအဲ့တိုင်းပဲကြားလားဒါပန်းချာတာကိုကြားလားဒါအပါဒံနေကြားလားအမှန်ပါဗျာအစ္ဆနတောင်းကမဟုတ်ဘူးကြားလားအမှန်ပါဗျာမကယနေ့အထိလို့ဒါဘောက်တာတို့ပန်းချာလိုက်တာယနေ့ဒီရှိနေတယ်ကြားလားအမှန်ပါဗျာအဲ့ဒါဒါကဒါအပါဒံပဲကြားလားနော်ဘာပါဒံနော်ပိုင်းကြတော့မရိယာရချောင်းဟောလာရင်မရိယာရပါဒံပဲညလာရင်မရိယာရပါဒံမရိယာရပါတိုင်းကရိယာမလို့ခြင်းလေကဲဆိုပါဒါဝဇာဒနာဂါတာဝိနပိသောကြောင့်အဟိတောနမရိယာရအပါဒံအဟိတောငါမရိယာရပါတိုင်းကရိယာယောကာသကာမဝပိသောတာဣတိဟုဣတိဝါဒပရိဝါဒပရိဝါဒရောဂါတို့သည်ဝိနပိသောပူရာဧသဒဏိယဝိပေါသောအာသကိရိယဝါစကားတိဟောအပ်သောဝုဒ္ဓဝိကတိကနာအေသောငါဒုက္ခတောဘောသောအာသကိရိယဝါစကားတိဧဝဒနာကဝါဒနာသောတကနိဗ္ဗာန်ဘောတိကောင်းစားရအောင်တော့မယ်လားရအောင်လားအဲများတော့ပါလေခဏစားမှာပါလို့တန်တောနာမဝေနပိသောကဲလို့တော့မော်ကဲလို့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 ပြန်ဘာကြောင့်ဘာကြောင့်လဲဟင်ဇာလို့ဇာနိရတော့ပြရအောင်ကြည့်တဲ့မနိရတော့ဘာလေးပဲနိဝါဒနော်ကောဒရာနိဝါဒကောဒရာနိဝါဒပါဗျာကောဒရာနိဝါဒနာကောဒရာနိဝါဒโกสระนิวาสะหึโกโกอ่ะมะเนี่ยโดอ่ะไอ้นี่เนี่ยฮ้อดิပြောလိုက်တယ်เนาะเอ๊ะမှတ်တာไอ้นี่เนี่ยฮ้อတာပဲသူอ่ะไอ้นี่เนี่ยฮ้อတယ်လို့มาเนาะกาโวสระนิอิฏฐานิโกสรောกาโวสระนิอิฏฐานิโกสรောအဲ့ဒါဘာရတယ်လို့မွားစေကြရတယ်။ဘာရတော့မွားစေကြ။မွားစေကြရတယ်။ဘာရတော့မွားစေကြ။မွားစေကြရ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 ။မွားစေက
โกสโรวิยาดิโกสโรหกล่ะเหรอโกสโรวิยานวาตะเจนเนี่ยดูอิติโตจองโกสโรโกสระมีบากอกดาโรอายุอายุหกล่ะเหรอมาๆเอ้ยตัวบ่ล่ะเหรอมาๆเอ้ยอะเจ้าอายุนวาตะเจนเนี่ยดูเลยบลุดูดาโรส่วนอายุฤาก็ตะกุวินญ์ซะดีโรเยบาโรเจซายาผิดเด้หละเหรอมาๆเอ้ยอะเจ้าตะเจนเนี่ยดูโลโกสโรวิยาดิ โกสโรโลตริตุกะจายะยะละเหรอมาๆเอ้ยเนาะสะเจ็ดนวาริยะเจซายากะสะเจ็ดเปะเลยโหล่ะเอ้ยแต่มีมาแล้วเวโหนวาตะเจ็ดเนี่ยดูได้อายุเนี่ยหละเออตรงแกคุณน่ะก้าวไล่แต่กามาโกสโรโลตริปุยากะนวาตะเจ็ดนี่มุจาพี่ยายายีนอกกะบารู้อะเปสิยาอายุเนี่ยอายุเนี่ยหละเอ้ยตริตะ ตริติสะเนาะใช่มั้ยเอตริตะตริติสะจ้ะมะเนี่ยตริติเปลี่ยนပြောไล่ตริติเอตริตะรู้จักมะล่ะเอรู้จักมะโหลเอตริตะเอตริตะนี่นอกอุปสาติโนยะได้จ้ะล่ะอยู่รู้ติโนเปตริตะตะนามันหมดล่ะเปียอดุชิโตวุฒิมีกูอดุชิโตญาติเตซาล่ะดิโลเปล่าดาหมดล่ะเออถ้าจะบลูซะมะโหลตริตะตริติเอตริตะตริติรู้จักเนาะมามาสาธานุปะสาใช่มั้ยล่ะเฮ้เอออภิสิยะกาเนาะ เออบ่าอายุท่องป่ะยาอีหกล่ะเฮ้เอลุเสียมาเนาะมามาเอตะจามาล่ะตริตาตริติรู้จักเนาะมามาโหมีเกเอลุมาบ่รู้จริงมูส่วนตั้งพี่รอบ่ารู้โกโหว่าเอ็งตริฮ้อเด้เนาะมามากาโหเอ็งตริยานิสะกอนไลกาโหเอ็งตริยานิสรานิยถานิโกสโรเอลุส่วนบ่าอุปสามาเลยจังยามรู้เนาะมามาครับเอดิโกสระกว่าบ่าฮ้อดารู้ เออออกมาอยู่ห่าวล่ะงาไม่ออกเอาเทียนน่ะมิล่ะเฮ้ยเอ้ยเนี่ยบรามาล่ะบรามาล่ะไอ้นี่บรามาล่ะนี่เว้ยพอดีน่ะมางาโทล่ะดุๆๆๆอะไรเนี่ยไอ้กองดุโลไม่รู้ล่ะดุโลบ่าวล่ะดุโลบ่าวเลยน่ะ อืมงามนี่แท้ชุบเลยเป้เดี๋ยวลงตั้งอุเซนรู้ติอ๋อมาซะกอกอนี่ไสนฤยีปูเมียนกอกอนี่ไสนฤยีปูเมียนอะไรวะกอกอนี่ไสนฤยี กอกอนิสะไอนริยปูญญ์บากูณช่องนี่หละปูญญ์ปုံญ์ญ์ไปในพระบ่ล่ะปูญญ์วสนิเสวะบุฑฑิยันวสนิเสวะบุฑฑิยันอาเดศิอาเดศิรัตมิยินเสวะอาเดศิรัตมิยินเสวะปานิเยปิสะวุฑฑะเล บาลีเยปิสาวุฑฑะติเตตุอัฏฐิตุเตตุอัฏฐิตุโกณีฐิเตตุอัฏฐิตุโกณีฐิปุมาสะอิตระเรปุมาเตตุอัฏฐิตุโกณีฐิปุมาสะอิตระเรปุมา ก็โกดราดิก็นี่ซะนัวไหนละก็
ဣန္ဒြေယေဇာဘုဣန္ဒြေ၌၎င်းဘုံညာဇမြေ၌၎င်းဝဇနေစီဝဇကား၌၎င်းဘုဒ္ဓယံဇလိုက်ခဲ့ဘုပညာ၌၎င်းအာဒိဋ္ဌေယနေမင်းနေမင်းနေ၌၎င်းနေပဲရတ္တမိယံစီဝအယောင်အယောင်အယောင်တိုင်း၎င်းပါဏိယပါဏိယပိစရေရေတော့ရေပါဏိယတော့ရေတော့ရေနေတယ်ကောဟုတ်တယ်ဒီရှစ်ဤဒေသူအထေလူထိုအနတ်တို့တွင်ဂောနေနွားဟုတ်တော့ဂောနေနွားဟုတ်တော့နတ်နတ်ทีปุมาเอฐิเหล่งปงเหล่งดีบ่ล้วยล่ะจ้ะแกครับนัวฮ้อหยังเอฐิเหล่งเนี่ยปงเหล่งณเหล่งเสร็จสรรเนี่ยโกษราก็จ้ะล่ะยีถ้าจังโกเนาะณฐินมา2မျိုးลงเสร็จสรรเนี่ยโกณฐิดีแล้วไปไหนเนี่ยนมาดีแล้วไปไหนไปไหนมาถ้าจ้ะล่ะยีโหดีนัวหยังนัวส่วนบรรเหล่งเนาะนะอิตริสาเนี่ยนัวมาตบาตัวอนันต์ไหนกานัวมาตบาตอนะไนกาปุปุมาปุงเหลิงดีหรอจานะเนติมาบาลิเนาะปุงเหลิงปุงเหลิงรู้มาดามาไลกาอยู่เออนิติปรามาลาตัตตะนิติปรามาลาจิเนาะ318มาจิ318มาไลกาเฮเอมาดาอะนี่แมโกดิแมบาโรเฮอินทริยีรู้มะลาวล่ะเฮครับเฮอินทริฮ้อดาหรือมาไลเนาะแกไอ้อะไรจี้ปิ๊ดลงมาหมดล่ะไอ้อ่ะแกเออโลๆๆๆเออรู้ซะรอกาวออินทริยานี่พ้นล่ะปิ๊ดล่ะดิแม้พ้นล่ะครับสรณิอิทธานี่ก็ซะรอเด้ออิทธาอีอายุณะกาวออินทริยานี่อินทรีโธดินวาโธดิมาลงเลยเนาะสรณิแล่เหล่จากูนี่อิทธาตมะโธบาโธอินทรีโธอีแล่เหล่ยาဖြစ်တော့ကြောင်းဘောဇရောဘောဇရာညီရှင်းမလားယေအဲ့လို့ဆိုရင်ဘာဥပစာမှာကြံစရာမလိုဘူးเนาะဟုတ်လှဲ့လေတာကကာနာချလိုက်တော့ခါဝေါဣန္ဒရိယာနီမလားယေစရတယကௌရကရိယာကစကုစာတော့ဣန္ဒရိတို့ဒီမုတ်ချာမြည်ရည်မနေ့ကကောင်းပြီမလားဟုတ်ဟုတ်တယ်လေဟုတ်ကလားအဓိကရဏတာကရိယာကအာယုန်နေမို့လားဗျာဣဋ္ဌာယဗာလေရတာတို့အာယုန်နေမို့လားလို့ဟုတ်ကြီးတယ်ဟုတ်လားယေအဓိကရဏတာကရိယာကရူပါယုန်စာသောအာယုန်ချောင်းမဤအာရမဏပစ္စတ္တိသည်ဘလူပစာဟုတ်လားယေအပိစီယာကအာယုန်ချောင်းပါရဤရင်မုတ်ချမှတ်ပေါ့ရလားယေမှတ်ရင်မုတ်ချဘလူမှတ်မှတ်သောအာယုန်ချောင်းပါရဤလို့ပြောရမှာမို့လားဒါအမေဦးဇင်းတို့သိရမှာကဂါဝဣန္ဒရိယာနိဣန္ဒရေတို့ကြီးလှဲ့လေရပါပဲเนาะမှန်ပါအနက်ကတော့လေမှန်ပါဗျာဒီဒါပေမဲ့ဣန္ဒရေတို့ရဲ့လှဲ့လေကျစားရမှုဘူးဝိညာဉ်ရဲ့ကျစားရမှုဟုတ်ကလားမှန်ပါဣဘောဝိညာဉ်ကျစားတာဟုတ်ကလားမှန်ပါဗျာတတရနဲ့အာယုံနဲ့အာယုံကဘယ်မှာလာခိုက်တာတို့ဘတာရလာခိုက်တာမို့လားမှန်ပါဟုတ်လားယေမှန်ပါဗျာခုနရူပါယုံနေရူပါယုံဘယ်မှာလာခိုက်သကုပ္ပတာလာမခိုက်ဘူးလားမှန်ပါဗျာခိုက်တော့ဘာပွန့်လာတော့ဝိညာဉ်စိတ်ပွန့်မလာဘူးလားမှန်ပါဗျာမြေကြီးတယ်မာရဲ့ဟမ်နေခင်စနေကတော့နင့်မကြီးမပါဘူးယနော်အဲကြောင့်စာကြဆရာတို့ဤအတန်ရှင်းဆုံးနော်ဟုတ်ကလားယေမှန်ပါနော်အတန်ရှင်းဆုံးနေစာကြလာတဲ့နော်နှစ်ပေါင်းများစွာထဲမှာနော်1300ဘယ်လောက်တို့82ခုတော်တလင်းလာဇန်းဘယ်လောက်တို့6ရက်နေစန်းနိုင်စားဘွားအတန်အရှင်းဆုံးစုနော်ဖြင့်ပူဇော်လိုက်ပါသည်ပေါ့ဟုတ်လားယေဘယ်လိုတို့နေမကြီးတလုံးမပါဘူးဟုတ်ကလားယေမှန်ပါဗျာပါလားယေမပါဘူးမပါဘူးကိုမောလို့ပြောနေအာဒီနဲ့တခါချရည်တာမဟုတ်လားမှန်ပါပြဲမကုန်ဘူးလားပြဲပါဟာပြောကောင်းနေခင်ရခင်တော့ကြသွားပြီမလိုက်တဲ့ပုဂ္ဂိုလ်ခင်တော့ကြမသွားဘူးလားဟာဘယ်ပြောကောင်းနီးမျိုးစုံနဲ့နော်ဇုံးမူလားကဲဟာဘောမောင်မင်းနော်ကုံတွေတာကဲဒါပါတော့နော်ကောင်းတော်တာချတာတရာနော်
ချတာပါတို့ဒီလုံနေတာတွေတော့ပါလို့ဤတွေနဲ့နော်ညက်နေနဲ့ချအညာမို့လားချတော့တရာဒီဘုရားပါအတိကံများချအနာမသိပါဘူးကွာလို့ဘေးကထင်းမနေဘူးလားထင်းနိုင်တာပေါ့နော်နာနာဣပတိရောနော်လားနာနာဣပတိကဖို့ရပြရောတမနာဣပတိကရောဟာအာဒီအနဲ့တွေကညက်ကောက်လာတော့မှနော်လားကြီးကဲဗျာနေခင်းရတော့လေအေးနေမေကြီးပါလားအေးအဲ့ဒါကြောင့်ဒီနေ့ဆန္ဒရေးသားဝါဒီအတန်ရှင်းဆုံးနော်ဆဲချိန်ကိုမရှိလိုက်ဘူးဒီဟုတ်လားဘဲကိုမိုးအောင်ချကြည့်လို့အဲ့ကြောင့်ဒီမဲ့အိန္ဒဂါဝဣန္ဒရိယာနိဆိုတော့လည်းပဲနော်ဝိညာဉ်ရဲ့ပါတော့ကျစားရာလူမှတ်ကြနော်ဒီဟုတ်တာဗောဦးဇင်းတို့သောဒအဲပါတော့တတ္တာယုံကလည်းဘယ်မှာလာခိုက်တာတော့ပတာရလာမခိုက်ဘူးလားပတာရလာခိုက်လို့လာတိုက်တဲ့တို့ကြောင့်ဘာထွက်လာတော့ဘောဓဝိညာဉ်စိတ်ထွက်လာတာလေဟုတ်ကလားကြီးအဲ့အတိုင်းပဲအနံ့လည်းဘယ်မှာလာခိုက်တာတော့အနံ့အနံ့ပြောလိုက်ပတာရခါနာကြီးပတာရလာမခိုက်ဘူးလားခိုက်တော့ငွေကြိုင်မှုကိုသိတယ်ပါတော့ဝိညာဉ်စိတ်ထွက်မလာဘူးလားဟာမှွေတာလို့လားမမွေးလားအေးအေးအဲဘာလို့လို့ဘာလို့လို့မွေးကြီးတယ်မွေးကြီးတယ်အာယုံကပတာရခိုက်တာဟုတ်အာယုံကဒီပတာလာတိုက်တာနေမှာတိုင်းကိုတိုင်းဆိုမတိုက်ဘူးလိုက်မယ်တိုက်ပါတယ်တိုက်တော့ဟာမွေးရိုက်တာဟာသူဘာဖြစ်တာဂါရဝေကျင်သိပ်ဖြစ်ဩတော့ရတယ်မေတော့ဟုတ်ကလားရှင်ပြမလားဟုတ်လားပြလားအဲ့လိုပြောတာကဲတီတီကြမလားဟုတ်လားစားကြရမြင်မလားဟုတ်လားမဟုတ်လားမဟုတ်လားဒီထားပါတော့ရှာနဲ့တို့လိုက်ပါအောင်နော်စားလိုက်မစားလိုက်ဘူးလားစားကြရဒီကူဒီမှာမစားလိုက်ဘူးလားစားလိုက်မယ်နော်ဒါပါကြီးတို့ရတ္တယုံကြီးဟောရတ္တယုံကြီးကဒီမဲ့ဘာလာခိုက်ပြီလို့ပတာရရှာပတာရကိုလာမတိဘူးလားမတိုက်ဘူးလားတိုက်ပါတိုက်လိုက်ခတ်လိုက်တဲ့အခါမဘာထွက်လာသူကချင်းနဲ့ချိုးတယ်စားကြည့်ပြမလားဟုတ်လားအေးအဲ့လိုပြောတာပေါ့ဗျာထားပါနော်အဲ့လိုပြောတာအမှန်ကောင်းဣန္ဒြိယာနေဒီမှာလည်းဥပစာပြောပါမှာနော်ဣန္ဒြိယပါတော့အကျော်ဟုတ်လားဝိညာဉ်စိတ်ကလောရနာမတော်မင်းနဲ့အိအာယုဘုနာပတာရတွေကကောင်းဣန္ဒြိယာနေပတာရတွေကအကျောင်းဝိညာဉ်စိတ်တရားအကျောင်းဘုလိုမို့လားကြီးအကျောင်းဖြစ်တဲ့ဣန္ဒရိယာနိဆိုတာကပတာရဒီဟာဖွဲ့တဲ့သကုပတာရဒီသကုပတာရဒီသကုတရင်ကြီးဘောကမေဇကုဝိညာဉ်မေကြီးရဲ့သကုပတာရဒီသကုတရင်ကြီးသောတာပတာရဒီသောတာဝိညာဉ်ကြီးမေသောတာဝိညာဉ်ကြီးသောတာတိန်ကြီးဟာပြောတာမဟုတ်လားအဲ့တော့ဟောဒီဂေါအိန္ဒရိယာနေရဗာရိယနေရပတာရယုတ်တွေပါဓမ္မနေဗာရိတို့ပတာရယုတ်အိန္ဒရိနဲ့ပတာရသူပဲဟာနော်မေအခုဖွဲ့ပြမသိမှဆိုလို့စကုပတာရကြီးမတူလားပတာရအိန္ဒရိအိန္ဒိယောက်တွေမှာပတာရတယ်မဟုတ်လားမဟုတ်ကြီးရဲ့မဟုတ်လားလို့အေးအဲ့တော့အိန္ဒရိခေါ်တဲ့ပတာရယုတ်တွေကလှဲ့တာမဟုတ်ဘူးအဲ့ဒီသူ့ပေါ်မှာလာပြီးတော့မိနေတယ်ဟုတ်လားယသူ့ကြောင့်ဖြစ်နေတယ်ဗါလေတို့ဝိညာဉ်ဝိညာဉ်စိတ်တွေကလှည့်နေတာတွေ့လားယဒီဒါကြောင့်အဲ့ဒီခုနပြောတဲ့အစ်ထာရအာယုန်နဲ့မဟုတ်လားယအာယုန်တွေရဒီစကုစားတဲ့ဝိညာဉ်တွေရဲ့ကျက်စားရာအာယုန်ကြားလားယဟုတ်လားယဒီစကုစားတဲ့ဝိညာဉ်တွေရဲ့ဗါတို့ကျက်စားရာဒါကြောင့်သူကလည်းပဲတကြက်နဲ့သူ့မသွားဘူးလားဒါကြောင့်ဘောဇရောဥရာဒီကိုယ်စရောလို့ခုနဆိုခဲ့တာလေပြင်မလားဟေးအေးဒီမှာအဲ့တိုင်ပဲဒီခေါင်းအိန္ဒြိယာနေမှာနော်အဲ့ဒါဝိညာဉ်ယူရမှာနော်ပါပါဗျာအေးပတာရုပ်ဒီဟွာရီယာနော်ရုပ်တရားကြီးလက်လက်တတ်ပါမလားဗျာလက်လက်ပါဗျာလက်လက်မှာအဲ့ဒီရုပ်ကြောင့်နော်ခုနအာယုန်နဲ့ပတာရခိုက်လိုက်ရထိလက်ခိုက်လိုက်တဲ့အခါမှာပွင့်လာတဲ့ဝိညာဉ်သိကြီးမို့လားပါပါဗျာအဲ့ဒီစကုစားတဲ့ဝိညာဉ်နော်ဝိညာဉ်နေရဲ့ကျက်စားရာအဲ့ဒီအာယုန်တွေကနော်အေးဒါကြောင့်သူတို့ကလည်းငွားတဲ့ချက်နဲ့တူလို့လို့ပြောလိုက်တာမဟုတ်လားအေးဒါကြောင့်အဲ့ဒီခေါင်းဣန္ဒရိယာနေမှာလည်းအကြောင်းဖြစ်တဲ့နော်ဒီပတာရုပ်တွေရဲ့နော်ဣန္ဒရိယာအမိကိုမဟုတ်လားဗျဟုတ်ကဲ့အကျိုးဖြစ်တဲ့ဝိညာဉ်စိတ်တွေမှာတင်စားနော်
ဝိညာဉ်စိတ်တွေဝင်ကာဝဣန္ဒရိယာနိစရဏိဣထာနိလို့ဆိုတာဟုတ်လားယေအေးတဘောပါမလားယေအဲ့လိုပြောတာအဲ့ဒါကာရဏုပ္ပဇာပေါ့နော်ဒီကာရဏုပ္ပဇာပြောတနည်းပြောမေဆိုတော့ဟုတ်လားယေဒီဣန္ဒရိယဌာနဝိညာဉ်ညာဌာနိရှင်းမလားယေဌာနဖြစ်တဲ့ဣန္ဒရိယရဲ့နော်နော်အမိကိုရှင်းမလားယေဣန္ဒရိယအမိကိုပတာရုပ်အမိကိုနော်အဲ့နော်ဌာနဖြစ်တဲ့ပတာရုပ်ပဒါရုပ်အိန္ဒပဒါရုပ်တွေအိန္ဒရိယာမျိုးကိုဌာနီဖြစ်တယ်ဝิญဉ္စိတ်မှာတင်စားနော်ဝิญဉ္စိတ်တွေကိုပဲအိန္ဒရိယာနိဂါဝောလို့ဆိုတာမဟုတ်လားဗျာဒီဒါကြောင့်ဒါဘာဥပဇာတွေတို့ဌာနုပဇာတွေဌာနဗျာဌာနီရတာလေနော်ဒီမှတ်ခဲ့တော့နော်မင်းအမှတ်ချက်ရေးလိုက်တယ်မဟုတ်လားနော်ဒီအာယုန်တွေအားလည်းပဲတဲ့စုပ်ခုဝิญဉ္စသတိတို့ရဲ့ကျက်စားရာဖြစ်တော့ကြောင်းတကြက်နဲ့တူတယ်ရှင်းတယ်နော်ဒီဒါကြောင့်ဘောတော်ကဘောစရုံးရာတိဘောစရုံးအတူတူပဲဒီမှာလဲနော်ဒီမဟုတ်ချမှာလိုက်တိုင်းပြောရမှာနော်မုတ်ကြမာလေဒီတိုင်းပြောပါမှာဥပဇာတော့ကလည်းတိုင်းပြောပါမှာသိမလားတမန်ပါဗျာအင်းနော်ပြောတာကလားပြောတာနားလည်လားနားလည်ပါဟိုတော့ကဂောသရဝိယာတိဂောသရောလေပြောတယ်မို့လားတမန်ပါဗျာဒီမှာမုတ်ကြမာလေကောအိန္ဒရိယာနိစရဏိဣဋ္ဌာတိဂောသရောမှာဒါမုတ်ကြရသွားပြီကြားလားယေတမန်ပါဗျာဒီမုတ်ကြမုတ်ကြဆိုလည်းပဲကောအိန္ဒရိယာရတော့ဘာပဲတို့ဟောဗျာဝိညာဉ်နေပါသူဟဲ့ဟုတ်လားယေမှန်ပါဗျာဟုတ်ကဲ့လားယေမှန်ပါအေးသူအဓိပ္ပာယ်ပြောမယ်ဆိုရင်အိန္ဒြေတို့လှည့်လျာလို့ဖြစ်မနေဘူးလားလို့ဖြစ်နေပါဗျာအေးအိန္ဒြေရဲ့လှည့်လျာတယ်မဟုတ်ဘူးဘာလဲလဲတော့ဝိညာဉ်ရဲ့လှည့်လျာငါလိတော်ကျင်တာမဟုတ်လားအေးပြီးပြီကွာတော်ပြီပြဲသွားတော့ရပြီရှင်းပြီလားတစ်ချက်တည်းအေးသွားတော့အဲ့ဒါမှတ်လားမှတ်ပြီပြီနော်အေးအဲ့ဒါသွားတော့ကွာအေးသွားတော့ကြာတော့ဘောဇရာနိဝါဒေနာရပြီလားယေဘောဇရာနိဝါဒေနာဘောဇရာနိဝါဒေနာအာယုံပြု၍နေခြင်းဖြင့်ဟုတ်လားယေနေခြင်းဟောတော့ဘာဝတ္တပဲเนาะနေခြင်းနိဝတနံနိဝါဒေဖလိုက်တော့เนาะဘောဇရာเนาะဘောဇရာကောသရာပုံနေနော်ကောသရာဗာလိနဲ့တော့ခုနပုံနေကောသရာတော့ပုံနေမရဥဒ္ဒတိကဒီလိုပြသွားဆိုပါစရဲဆိုနိဥနိနိဝတနာနိဝတနာနိဝါဒောအဲ့ဒါရပြီလို့ဒါတော့ဒါပြောကြီးပေါ့နိဝါဒောတော့ဘဝတ္တပါတိပါပြီဘာပြောကြမရှိပါဘူးဟုတ်လားမလားကြီးတဲ့ဓာတ်ပစ္စည်းမေးချင်ပါဘာဒါဧဘောဝနာယံဓာတုဒ္ဓဝနနာဝနနာနိဝါဒိမောလားပစ္စည်းဓာယိပစ္စည်းနာတိပစ္စည်းနောမယိပစ္စည်းနာယိပတိမောတိတောပစ္စည်းဓာတိပစ္စည်းပစ္စယတဘောဘဝနာယံလေကောနေဂိုင်းပရိသာရိဂိုင်းကာရံအာသာရံနာတိပိလာဟိမမရပြီအဲ့တော်ကြည့်ဂောသရကအာယုနိဝါဒကနေနော်နေခြင်းနေခြင်းနေခြင်းဘယ်လိုနေတာတော့အာယုပြု၍နေနော်ဒါလည်းပဲမရဘူးလို့ဦးသိန်းတို့နော်ဒါတွေကတော့ဒိဗေသဘောနော်အာယုပြု၍ဆိုတဲ့ကဂောစရံကတ္တဝါလို့အလဲကောင်းဗာကြည့်ရမှာတော့ကတ္တဝါကြီးကဂောစရံအာယုကိုကတ္တဝါပြု၍နိဝါဒောနေခြင်းလို့ဆိုနော်ရှင်းမလားဟေးအားကြောင့်မေ့စေတော့ပြီဒုတိယအဲဒုတိယတပ္ပရိသမတော်မဟုတ်ချင်ဘူးနော်အာယုံကိုပြုတ်ရွေးဆိုတော့နော်အာယုံကိုနေခြင်းတော့မရဘူးနော်အာယုံပြုတ်ရွေးနေခြင်းနော်ဘာသမတ်ပြောကြဒါတည်းရတော့ဒုက္ခရောက်နော်အဲပြောလို့ကတ္တဝါအခြေခြံမှာတော့ကိုယ်လည်းမလုံးနိုင်ဘူးနော်ဘာသမတ်ပြောကြလုံးရဖြင့်ကြက်ထားတော့ဖြစ်ဖြစ်တာလည်းဒါကဘာပြရမှန်းကိုယ်လည်းမပြောနိုင်ဘူးနော်ဆိုလိုက်ဂောစရံကတဝနိဝါဒောဂောစရနိဝါဒောဆိုလိုက်ဩစရံကတဝနိဝါဒောဂောစရနိဝါဒောပြင်မလားယေခံလိုက်ဧနာဂောစရနိဝါနေနာဒီမှတ်လိုက်ကြလားယေဟုတ်ပါနော်အာမြွေနေခြင်းဆိုတော့ကိရိယာဝိသေသနာဖြစ်နေရနော်ဘာဖြစ်နေရလို့ယေကိရိယာဝိသေသနာဒီကိရိယာဝိသေသနာဖြစ်တဲ့ကြောင့်ဒါကိုဒုတိယတပ္ပရိသမံလို့ပြောနိုင်တယ်ပြောရင်ဘယ်လိုပြောမလို့ဒုတိယတပ္ပရိသမံ
ကရိယာဝိသေသနာပုဒ်တို့ပြီးဒီဘာဝိပတ်ကြည်ရမှာတော့ဟေ့ကရိယာဝိပတ်အေးဒုတိယအေကိုလို့မပြောခဲ့ဘူးလားပြောခဲ့ပါတယ်အေးဒါကြောင့်ဟောတာကိုဒီတို့ကသမတ်အမိပေးရင်ကဲဘာသမတ်ပေးကြမယ်ဒုတိယတပ္ပိသနာအေးဒုတိယတပ္ပိသမတ်ပေးနော်မှန်ပါကဲဒါကြောင့်ဘုံမကတာတကပြလိုက်ပါဦးမယ်နော်ဘူးကြီးရှုပ်ပြီးတော့ဖြစ်တော့ပါတော့ကွာနော်မပြောအဲ့လိုဦးဇင်းတို့မှာတဏ္ဍာမှာအတွေ့မဝန်နိုင်ဘူးလားဝန်နိုင်တာဘို့နော်ကဲမယုံကြည်ပါဗျာနော်ဘုန်းကြီးကပြောပါဗျာဒုပတ္တိမာဒီတော့နော်ဘုဟုတ္တဒုက္ခံဆိုတော့ဒုတိယနော်ဟိုတပ်ပရိသေမှာပါတယ်နော်အမာရိတပ်ပရိသေမှာပါတယ်အမာရိဘရပရိမှာနော်တပ်ပရတ္တိသောဘနောတပ်ပရတ္တိသောဘနောတပ်ပရတ္တိအလုံးစုံသောညင်ပတ်လုံးသောဘနောတင့်တယ်သူဒီဆိုတာလေတပ်ပရတ္တိသောဘနောအလုံးစုံသောညင်ပတ်လုံးတဲ့တယ်သူဆိုတော့ကဲအစ္ဆန္ဒတန်ယောဂါလို့ဒုတိယတပ်ပရိပဲနော်မှန်ပါဗျာဘုဒ္ဓတုခံကြတော့ကဲဝိจุဆုံးမသွားတော့ဘူးနော်မှန်ပါဘုဒ္ဓံတုခံဘုဒ္ဓတုခံမယ်ဘုဒ္ဓံတခဏမြတုခံချမ်းသာတယ်ဘုဒ္ဓတုခံတခဏမြချမ်းသာဟောဒါဘာပုံကြီးတော့ဒီရောက်နေနာပုံရှိဘုဒ္ဓကလေမှန်ပါတုခံချမ်းသာဘယ်လိုချမ်းသာတော့ဆိုတော့ဟောနော်အမြဲဖြစ်တဲ့ချမ်းသာလားဆိုတော့မဟုတ်ဘူးဘုဒ္ဓတခဏပဲဟောဒါကြီးဘုဒ္ဓမှာအာယိပတ်ကြည့်မနေဘူးလားဒီအဲ့ဒီပုံစံကြည့်ပြီးတော့ဒီလိုတော့အခုဟုတ်ဆိုလျက်တပြက်မဟုတ်လားလျက်တပြက်မိုက်တည့်ရိုက်ချက်နဲ့ဦးဇင်းတို့ဘာလို့ရရရတော့ဆုံးဖြတ်ဆုံးဖြတ်ချက်ချပြရတာဒုတိယတပိတ္တမဘာနဲ့ဒုဘုဒ္ဓဘုဒ္ဓတုခံရူတကိုသုံးမှာကြည်စမ်းနော်လူဘယ်မှာကြည့်မလို့ဟေ့ဒီကိုသုံးပုံစံဘုဒ္ဓတုခံပြောလားပြောတတ်မလားဟေ့ဒါရမှတ်မှတ်ပြီလားเออเนาะแกบี้ดีกว่าอะล่ะเนาะมาละกะล่ะมาเลยป่ะยะสวนก็ขอสรังกัตตวะโอสรังกัตตวะนิวาโตโพธิรานิวาโตเตนะโพธิรานิวาเตนะยะไปเนาะเลยปอนะกายปริสาริกาการันอารันบี้ดีเนาะวิบัตตัตติยานาวิบัตการกะการกะအာရဟံရပြီနော်နိယုတ်ထာရပြီနော်ပြီးပြီမလားမှန်ပါဘူးဒါပဲနိယုတ်ထာနိယုတ်တဲ့ခန္ဓာတိုင်းပေါ့နော်မှန်ပါခန္ဓာကောက်တာနော်မှန်ပါဘူးအေးလိန်ရပါလိနော်ပုံလိန်လေးအရဏောလည်းရရင်မလားကြီးမှန်ပါဗျဝေရလို့ဝိညာဏနိနာကိန္ဒံကိုဒါဝေဘောဝါညာဏဓာတုဒ္ဓညာနာထာညာညာနေပေါ့ကွာပစ္စည်းပစ္စည်းလေစီရုပ်ပြစီဇီဘုအနာပြုနာငယ်ကိုနာငယ်ပစ္စယတာဝိညာဉ်ဖြစ်မယ်နော်ဒါပရမတ္ထသရပရမတ္ထသရဝိယောမာရကရဏကတုဘာဝတိလုံနိုင်ပါလေကြားလားဟေ့ဟေ့နော်တိတတ်ဆိုရင်တိတတ်ဟောဝိညာဉ်ဆိုရင်နော်ကတုတ္တဆိုလိုက်ပေါ့နော်လို့အာချကိုင်းစစ်ကိယာရိကာဟုတ်လားဟေ့ကျောဝိဇာနာတိဝိဇာနာသုဘဝိဇာနာတိသုဘဝိဇာနာတိဟာလောကဝိဘောဘညာတညာတကိုဝိဘောဘညာတကိုဝဓမဝိဘာပြေတောရကတုယောလာလို့ဘုရားကြီးတယ်ဆိုဝိသာနာတိဝိညာဉ်ဘုရားကြီးတယ်ဆိုဝိသာနာတိဆိုပါဝိသာနာတိတိဝိညာဉ်ဝိจุမတတိတိကလက်တတိလက်ပြဲလေးမှမထည့်လာပြန်လဲဘုရားကြီးတယ်ဆိုဝိသာနာတိတိဝိညာဉ်ဘုရားကြီးတယ်ဘာဥစ္စာနေဝိညာဉ်နဲ့မဤတိမထည့်ဘူးသောဝိဇာနာတိတိဝိညာဏဝိဇာနာတိတိဝိညာဏတော့ဘောကတနည်းဟောလာရေခမ်းတေနာဝိညာဏေနာဝိညာဏဘုံလိန်တော့စိတ်တန်စေတော့မနောနေတိဝိညာဏဝိညာဏတတမာနတံဓိဋ္ဌိပညာစဗုဒ္ဓိမေတာဗုဒ္ဓိမေတာမတိမှုတိမေကလေးကိုကိုရနေရနော်ရနေဦးလားရတာဗျာပြီးတယ်မပေါ်မောင်းမင်းနဲ့ဗျာမမမမမကြီးတယ်မမမကြချင်းသွားရောဝိညာဏကိုဝေဒနာရအနိတိထုတ်ပြပါသူသွားရောမို့လားမရတော့သွားရောကြာပြီကြာမကြီးတယ်နေသွားတော့လေပေါ်ပေါ်လေမဟုတ်ဘူးနပေါ်လေးပေါ်လေး
လေနမောလေဂါသေဂါလေးဂါဘာရန်အာသာရန်ဟုတ်ပြီသွားဝိညာတာကိဉ္စမောဓာတ်ဝိဘောမညာရန်ဓာတုဒ္ဓညာနာတာပစ္စည်းအာပစ္စည်းဟေးဝိဇာဘုတ်ကြီးဓမ္မဝိညာတာတရားကုန်ပြီတော့ဓမ္မသဘောတရားတို့ဒီတို့မလားဟေ့ဓမ္မမကောက်ဘူးလားဟေ့ဟုတ်ပါတယ်ဗျာအဲကြောင့်ရပြီဓမ္မကောက်တယ်ဘောပေါ့တယ်နော်ဟုတ်ပြီပစ္စည်းဒါပစ္စည်းပစ္စည်းဒါမတည်ဘူးဟုတ်လားဟေ့ကဲဝိဇ္ဇာဘုရားကောက်ကြည့်ဓမ္မအရာကောက်နေရာကောက်နေနကောတိဝိသဘုဓမ္မဓမ္မတိဘာတတိရှိပြာရဓမ္မတတိရှိသိစေနေတာနော်မမင်းနဲ့ဟုတ်လားဟိဝါသကမဝါသကမသာလုဒ္ဓမောဇာယအောင်ယုဝိသဘုမာဓမ္မတာမောဇာသေတံယုကရဏကရိယာဓမ္မတာနပြာဆယေယုဝါသကကဓာတုဌာကတိဝိသဘုကတရကတရားတရားဓမ္မတွေမဟုတ်လားယေဓမ္မအဲ့ဒီဓမ္မတွေတိတတ်တဲ့ကတိတတ်တဲ့ကတုတတ္တိရှိလားတိရတဲ့ကမတတ္တိရှိလားတိကြောင်းကရဏတတ္တိရှိလားတိရတာသတိစေလိုက်တဲ့ကမတိရတဲ့ကမဓမ္မတိရှိဟောဝိသနာသာသနာထွက်မလာဘူးလားယေဓမ္မသာသနာတတ္တိထွက်မလာဘူးလားထွက်လာပါတယ်ဒါကြောင့်အဲ့ဒီဝိခန္ဓာရဲ့ဓမ္မဓမ္မတွေကတိအပ်တဲ့ကာမတ္တတိရှိတယ်လို့တွတ်မလားဟုတ်လားမှန်ပါဗျာတောင်းစီဘယ်နဲ့သက်ကာမတ္တမှာလေဒီလိုအာချကန်းကစစ်စရာမလိုဘူးကံမယုတ်မလားအဲကံမယုတ်ပြေးတတ်ဖို့ရည်ကြီးတယ်ကာလတော့စစ်အတိတ်ကာလမဟုတ်လားကဲသို့အတိတ်နဲ့နော်ဝိညာဝိညာယဝိညာယိဋ္ဌဟုတ်လားဟိဝိညာယဝိညာယိဋ္ဌဝိညာယူမဟုတ်လားဟိပြန်လိုက်ဝိညာယီဝိညာယီလို့ပါဟာဝိညာယီဝိညာယီဝိညာယုဝိညာယုဝိညာယေတုဟောမင်းလားကဲအရာကောင်းနေအရာကောင်းနေလျောကြီးပြုခြင်းဝိညာသာသာသူတို့တာအရာကောင်းကြည့်ဓမ္မဟုတ်ဘာဟုဒါကြောင့်ဒီပုဂ္ဂိုလ်လည်းဘာနဲ့စွာမှာတော့ဘာဟုလည်းစွာသို့ဝိညာဉ်ရဲ့လူဒီဝိညာဏဓမ္မဟောမမှန်ဘူးလားဓမ္မသူ့ဟာနဲ့ကိုသူ့စီးနဲ့ကန်းနဲ့လာတာနော်ပုဂ္ဂိုလ်လေးမောင်းမင်းလက်တပီတော့တပါးတပြောရတာပေါ့ဆိုကွာဝိညာဉ်ရင်သူဒီဝိညာတာဥပညာတာပစ္စည်းကပုံလင်ကဥဒါတိကိုင်းကပြီးမကောင်းလားမှန်ပါ့။ဘာသိလိုက်ပါတော့။ဘာမသိလိုက်ဘူး။ဟုတ်ကလား။ပိုင်းမလား။ဆိုးတစ်ခေါက်တက်ပြီးတော့ဝိညာဉ်ရင်သူဒီဝိညာတာခန္ဓာတဲ့ဓမ္မဓမ္မဟုတ်ကလားယေ။ဒါပြီလေ။ကိုလေ။ဓာတ်ဝိညာဉ်ရေကိုင်း။ဓာတ်ပရိသေနာကေနမောလောဓာပရိသေတိဘောသီလေနာဓာတုဒ္ဓဝိဒါကရဏေဝိဒါကရဏေမပြာပြူခြင်းပစ္စည်းတာပစ္စည်းပစ္စယတာမတည်သေးဘူးဘုဒ္ဓဘုကြီးနာမပရိသေနာပိုင်းခြားအကုန်ပြီးတော့ဓမ္မတရားတို့ဒီဓမ္မတွေမို့လားယေကုဏလိုပဲမို့လားယေဓမ္မတွေဘာတတ်လိရှိပိုင်းချာတဲ့ဓမ္မတတိရှိရုပ်ပလာရေကဲဇိတိတာကိုကံမြုပ်နေဘလို့ခုနလိုအတိတ်လောက်ဘုံနဲ့စိန်ဒီရိတ်တာပြီးတာစိန်ဒီရိတ်သူဆိုကွာဆိုပရိစိန်ဒီရိတ်သူဒီပရိစိန်နာဆိုလိုက်ပရိစိန်ဒီရိတ်သူဒီဆိုလိုက်ပရိစိန်ဒီရိတ်သူဒီပရိစိန်နာဓမ္မလူပဲနော်ဓမ္မရပလာဟေးဒါပရိသေရေရာသေရေနာဓာတုဒ္ဓဝိသာကရဏနာပစ္စည်းသာပစ္စည်းပစ္စယတ္ထဓမ္မကာမရဏလေ
ยาบียาบีนอกตัวปรวิญญาณวิญญาตาปิวามุลาหิกะโลจองดูปรวิญญาณวิญญาตาปิเอ้ยเนาะดูตะบ้าโดยวิญญาณเพียงติยะกုံปิติลิဖြစ်กုံတော့ဖွဲ့ปรวิญญาณโกวิญญาณโก ဝိညာဏကဝိညာဉ်ဝိညာဉ်ဘုသူရဝိညာဉ်သုဝါရဝိညာဉ်စုပါပရိယံဝိညာဉ်ပရဝိညာဉ်ဩရပြီလားဟိပရဘာဘုတ်လို့လဗနာဘုတ်ဘာနိဗ္ဗာန်နိမိတ်ဟုတ်လားဟိဒီမှာတော့ပုံလင်းပြောဝါလားဟိဘုဒ္ဓဗရာဏာနိယောက်ျားတွေပေါ့နော်ဟုတ်လားဟိ ရပါလားဆိုလိုက်ပရိသံဝိညာဏပရိသံဝိညာဏပရိသံဝိညာဏတပ္ပဏဘုနော်ရပါပြီဒီမှာတော့ကေပုံလင်းပြောလိုက်တော့ဝိညာဏရပြီနော်ကဲနောက်ပြီးတော့ဝိညာတာမဟုတ်လားဝိညာတာတိအကုန်ပြီးတိအကုန်ပြီးတော့ပဲထားမလားတိအကုန်ပြီးတော့ကဲဘာဖြစ်တိအဘာလို့ဝိညာဉ်ကြီးကခုနတကောချင်းအတူတူပဲ ဝိညာဏလည်းဒီဝိညာဒါလည်းဒီပဲလေဆိုဘာငဲ့တရားဝိညာဉ်ရောဝိညာဏတရားဝိညာဏဝိညာဏပြီလားဟေးပြီပဲနော်ပြပရသမဏံသောသမဏံမဟုတ်ပြောရတယ်လေပေါ်လေဟိုက်ပရိသရိယကာရံအာကာရံရောက်လာအပိဒီပါဘု လေအာလေဂိုင်းကနာဝိမောကာရံအေကာရံဝါကနာဘောလေအာလေဂိုင်းကနာဝိမောကာရံအာကာရံရှင်းမလားဟေကဲတကားတော့မယ်ဟွန်းစေနာဝတုမကာနုတရနာဒီတုတွေ့လားဟေအမှန်စေနာဝတုမကာနုတရနာဒီတုတဲ့ဖြတ်ပြီးတော့စေနာရလားဟေ နော်ဝတုနော်ဝတုမဆိုတာတို့ပါတော့ခยีခยีအင်ဇတံဝတုမန္တထာဟဟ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 ဟ
ကြလာရေမှန်ပါဗျာအေးလမ်းခီးတဲ့ဖွယ်ဖြစ်တဲ့လမ်းခီးနဲ့တူတဲ့ကုသိုလ်ကံအကုသိုလ်ကံဆိုတော့ကာမဝှေရှိကုန်တော့ရှင်းမလားရေမှန်ပါဗျာပြောမယ်ဆိုတော့ဖြတ်အပ်ပြီးတော့ဟုတ်လားရေမှန်ပါဗျာလမ်းခီးနဲ့တူတဲ့ကုသိုလ်ကံအကုသိုလ်ကံဆိုတော့ကာမဝှေရှိကုန်တော့ရှင်းမလားရေမှန်ပါအဲ့ဒီ ကံမဝှေရှိတာကသူတွေတော်လို့မေးစရာကျွန်တော်ကရောက်အောင်တယ်တာမတာဘုရားပြည့်စုံကဘုရားတာဝကတို့ကိုဒီတော့တာမို့လားမှန်ပါဗျာဘုရားကအကြောင်းစိန်နဝတ္တုမကအရာအဲ့ဒီနော်ဖြတ်ပြီးတဲ့တန်တရားခရီးနဲ့တူတဲ့ကုသိုလ်အကုသိုလ်လို့ဆိုတဲ့ကံမဝှေရှိတဲ့တာမတာဘုရားပြည့်စုံကဘုရားတာဝကတွေမရဘူးလားဟေရပါတယ်ဗျာရှင်းသွားပြီနော် ဟုတ်ကဲ့ပုဖြတ်ပုခွဲမယ်စေနာဝတုမကမကဘောနောတရဏာတိအနုတရဏာတိပုတ်ဟုတ်စေနာဝတုမကဘောနောတရဏာတိဘောသက်ခွဲစေနာဝတုမကဘောအာရိဘောအဲရေနုဒါခွဲစေရဘောစေနာဘောသက်ခွဲ ဆေနာဘုပြောကားမှာဆေနာဘုဝတုမကဘုသက်ခွဲဆေနာဆေနာဘုရှိရနော်ဆေနာဘုရဆေနာလိုခဲ့ဆေနာအနတ်တန်ဖတ်ဖြတ်မလားရေအမှန်ပါဖြတ်အတာပါဘုသာဘုကြီးဝတုမကဘုဝတုမကမဟုတ်လားရေအမှန်ပါအေးနော်ဝတုမကမလို့ပါဘုကြလားရေဟုတ်တာဝတုမပဲကာသမာသနာကာရေကြလားဖြတ်ပြီးတော့လမ်းခီးရော ဧတရဝဇ္ဇဘုကဝတုမမောလားယေအမှန်ပါအဲဒါလမ်းကြီးဘာတတ်တရှိတော့ဟေ ခိလာတေကမ္မတတိစီ ဒါကြောင့်ကေစိဏဗဒ ကေတံဘော ညာ
ကာမဒါနာဝဒုမာကြီးအဲ့ဒီတန်တဲ့အကိဘာတတ္တိရှိတရေဓမ္မတတ္တိရှိနာပတိဗန္နတံတရေဓမ္မတတ္တိရှိကဲရာကောင်းနေအရာကောင်းနေရောင်းနေပြုတ်ဝိကာသာသာသူလောကံကဲခုနကတော့ဘယ်မလာရေကာလာစစ်အရေဓမ္မတတ္တိရှိဝဒုမာခုနကဘာလေးနဲ့တော့ဟဲ့ ကောင်းတယ်နံပါတ်လေးဆိုစေတီယိတ်ဓာတိစေငံရဲရဲဆိုစေတီယိတ်ဓာတိစေငံဒါပြလာရေကောက်တာဝတုမန်လို့ကမထက်နေဘူးညာဆိုစေတီအာထက်တယ်ပြရပါလေအာလာလာမလာလားဆိုစေတီယိတ်ဓာတိစေငံအာထက်အာထက်ကျင်တော့ เนาะอสิงดียิ่งถ่าบ่ล่ะล่ะเฮ้อ่าดาอะลาลามล่ะนะမျိုးไม่อยู่ล่ะใช่ป่ะเนาะอสิงดีสิงดีโหลไม่อยู่ล่ะเฮ้อสิงดีสิงดีโหกันไม่อยู่จ้ะแลเนาะเนาะอสิงดียาสิงดียาอสิงดียูอสิงดียิสิงดียิอสิงดียูสิงดียิอสิงดียูสิงดียูซะดีมุล่ะเฮ้อเดี๋ยวไอ้แต่กามาอสิงดียิสิงดียิอสิงดียิสิงดียิเอาล่ะเฮ้อสิงดีเย็งสิงดีเย็ง อสิงดียิ่งสิงดียิ่งอสิงดียิ่งสิงดียิอสิงดียูสิงดียูซะดีมุล่ะเฮ้อเราบ่มุล่ะเฮ้อแกย่ะเลยสุไลสุสิงดียิ่งถาดิสิงนังสิงดียิ่งถาดิสิงนังอะไรสุไลอะไรสุไลอะไรเนี่ยย่ะเลยอสิงดียิ่งถาดิสิงนังเข้าใจอย่างนี้เข้าใจมั้ยแกဖြတ်အပ်သူဖြတ်တတ်တာဘာတို့ ဖြတ်တတ်တာပါတော့မမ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 
ตัวนี้ก็ตอดดาบตอดดาบอันเลี้ยวโดเกเปลี่ยนไม่ตัวอูล่ะตอดดาบตัวเกเบลาไปจานโดล่ะคนน่ะบัวไปอะอย่าตัดแต่ขัดดูมาจ่าไล่โหล่ะเกเอ้อนากันซวยบ่ารู้กามรากอเปลี่ยนไม่ตัวกามบัวดิเกเนาะเปลี่ยนไม่ตัวอูล่ะจานเนี่ยรูปะรูปะตั้วไหนน่ะบ่เนาะเกอะระดับแม่จ่ารอมากะเดตั้นตัวเป็ดดามูล่ะตัวอันนี้ก็ตัวอันนี้ก็ ยะถาระเป็ดไม่นี่หูล่ะอีเนาะตอดดาบดิแม่ส่วนยินบาวุก็เป็ดดุอเปวุก็เป็ดดาบโหล่ะอีอเปดิเปดันตระอุไม่จ่ารู้ตัวหุล่ะอีอะจุก็เป็ดดาไปตัวเนาะเอ้กุนน่ะบอกเลยตะกระดากะรอโหได้ยังไม่อยู่บ่เนาะอนาคันสุดแล้วบาวุก็เป็ดดุกามะก็เป็ดดาบีบาเป็ดดุกามะเสร็จแต่บุญตัวหุล่ะดิก็เปลี่ยนมาล่ะรู้ตัวเนาะดูบอกล่ะอีตัวอนุเป็ดดาบ่ระดับแม่ระดับกูอ่ะมาตะกี้อะลงสุดหุล่ะอีไอ้ด่านกองอินองค์กระดาณิริตานี้กองบ
ရတမညာသူလည်းမရတော့မရဘူးလားရပါဘူးအမြအဆုံးအဲ့ဒါကြောင့်ဥက္ကဋ္ဌမေတ္တာနီးနဲ့ဖြတ်ရတယ်ဖြတ်တတ်ပလားဤအဲ့ဒါကြောင့်ကတုဒ္ဒကောင်းမယ်ဆိုရင်ဒါကောင်းပါတော့မညာ၄ပါးဘောလားဤမညာ၄ပါးဒီပါတော့မညာ၄ပါးဒီမௌချမညာ၄ပါးဒီမௌချပင်ရ၏ဟုတ်ကလားဤကောက်တတ်ပလားဤမိဘကံမရပါတော့ဖြတ်တာပါတော့ဤဘုမာဤဖြတ်တာဝတ္တုမရပါတော့ ကုသိုလ်ကအကုသိုလ်ကံကိုယ်ကမ္မဝုကြည်မို့လားအေးဟုတ်လားအေးဖြတ်တယ်တန်တရာခီးကြည့်လေအေးဘောနော်ခုနပြောတဲ့လံကီးနဲ့တူတဲ့ကုသိုလ်ကအကုသိုလ်ကံနဲ့အကုသိုလ်ကံဥစွာတဲ့ကမ္မဝုကပါတော့ကမ္မတာကရိယာမို့လားဟုတ်လားအေးသူကကမ္မတာကရိယာရနော်လံကီးနဲ့တူတဲ့ကုသိုလ်ကအကုသိုလ်ကံမ္မဝုကပါကမ္မဝုဒီပါတော့ ကမ္မဝိအာရဏပိစီအတ္တတိမို့လားဟုတ်ပါဘလူပဇာကောင်းပါဘို့ဟုတ်ကဲ့လားတပိစီရာကဘာကောင်းမလို့အဲ့ဒီဖြတ်ရတဲ့ဘာပဲလို့လံကင်းတဲ့သူတဲ့ကုသိုလ်ကုသိုလ်ကံဆိုတဲ့ကာမဝပြန်ကောင်းအောင်မှာမို့လားဟုတ်ပါဘလားဟုတ်ပါဘလားဒီအဲ့လိုပြောတာကဲမတ်တိကွာဟိုမှာဒါကြားနေဟုတ်လားဟုတ်ပါဘလားဒီလက်ပြန်မှာဒါနမူနာဘို့ဒါပြိမဲ့မှန်တာကွာနော်
对吧？你皮皮不管了，你也不一起的，咋了？没的，他们没有病的，没有压钱的，没去家里家了，多了。没有，不提都别多嘛，毕竟喏，你老妈抱着毛病，家都养多了，给家都抱的，人家养多了给，养多了，给老舅子，给孙杨办的。都该要买了，那就在那呀，在路边咋都玩了。